କହୁଛୁ କିଲୋ? କହୁ ସୁନା ମୋ ନାକ ସୁନା, ମୋ କାନ ସୁନା, ମୋ ଅଣ୍ଟା ସୁନା, ମୋ ବେକ ସୁନା। আরে এইটা ছড়া শ্বশুর কথা শুনা দে আরে এইটা বড় জিনিস এতে পরিবার চলে তুমি কাহিকি ভূতিটাকে জিওতা মার দউছ বউল আউ নাই জিওতা মনীষটাকে হত্যা করতে লয় বউল কি করে বউল এইটি কেমতি লাগুଛି এইটি বাবু মনে ଅଛି ପାର୍ଟ 1 ମାରିକି ମୋର ଦିଟା ଗୁଲି ଖସେଇଥିଲ ଆଜି ଯାଇ ଫେରେଇନ ଏଇଠି ଯଦି କେତେବେଳେ ସୁବିଧା ହୁଏ ତାକୁ ମିଶେଇକି ଫେରିବ ବୁଝିଲ 2 2 ଗୁଣ 4 କଷ୍ଟ ହଉଥିବ ଭାରି ଜାଣିପାରୁଛ ତମର ସେ ନାଟକ ବନ୍ଦ କର ଆଉ ମୋ 5 ଭରିର ସୁନା କୋଉଠି ରଖିଛ ଏବେ ଆଣିକି ଦିଅ। କୋଉ 5 ଭରି ସୁନା କଥା କହୁଛୁ କିଲୋ? କୋଉ ସୁନା ଏଇ ଆମ ସୁନା ପଛରେ ରୁହ ସେଇ ସୁନା ଯୋଉ ସୁନା ମୁଁ ମୋ ବ୍ୟାଗରେ ରଖିଥିଲି ଆଉ ସେ ବ୍ୟାଗ ଟା ତମ ଘର ଭିତରେ ଅଛି। ଶୁଣ ସେ ବ୍ୟାଗ କୁ ମୁଁ ଗୋଟା